ଏଇଟା କହିଲା ନା ସେଇଟା କହିଲା ଏଇଟା ପରା କହିଲା। मार्केट हवा मार्केट हवा रुकते ଅଛି। ତାମ୍ପରା ଦେଖିଲା ଏଇଟା ତାମ୍ପରା ଏଇଟା କାଇଁ ତାମ୍ପେରା डाकू रास्ता है ताम्पराटा ଗୋଟେ ବାଇକ୍ ରେ ଆଇଲା ଦି ସାଇଡ୍ ପୁରା ଜଙ୍ଗଲ ଗାଡ଼ି ବଢିଆ ଜାଗାରେ ହେଇଛି ଆଉ ନାଇଁ ଭିଡ଼ିଓ ବନେଇବି ଦି ତିନିଟା। ହଁ ताम्परा लेक रास्ता हाँ क्या भूल कर बाय दे बड़ा ही चल ताम्परा